ສະຫວັດດີຈ້າພໍ່ແມ່ພີ່ນ້ອງ, ພໍ້ກັນອີກຄືເກົ່າເນາະ ກັບໜັງສືມັກຄາເນາະ. ຄາລະວາດຊັ້ນເລີດເນາະພີ່ນ້ອງ. ໜຶ່ງ ສະແຫວງຫາໂພຄະຊັບໂດຍຊອບທຳ, ບໍ່ທາລຸນຂົ່ມຂີ່. ສອງ ໄດ້ມາແລ້ວກໍລ້ຽງຕົນໃຫ້ອີ່ມໜຳເປັນສຸກ. ສາມ ແຈກຈ່າຍແບ່ງປັນ ແລະ ໃຊ້ທຳຄວາມດີ. ສີ່ ບໍ່ມົວເມົາໝົກໝຸ່ນບໍລິໂພກໂພຄະພວກນັ້ນ ໂດຍຮູ້ເທົ່າທັນເຫັນໂທດ, ມີປັນຍາເຮັດຕົນໃຫ້ເປັນອິດສະຫຼະຫຼຸດພົ້ນ, ເປັນນາຍເໜືອໂພຄະຊັບນັ້ນ. ຕົວຢ່າງການນຳມັກໄປໃຊ້ໃນຊີວິດປະຈຳວັນເນາະພີ່ນ້ອງ. ນາຍວິໄຊ ຊາຍໜຸ່ມໄວ 33 ປີ, ຮູ້ຈັກໂຕຕື່ນຂຶ້ນມາຕັ້ງແຕ່ຕີ 5. ກ່ອນທີ່ຊິລຸກຂຶ້ນ ຂໍສຳຫຼວດເບິ່ງຮ່າງກາຍເຈົ້າຂອງວ່າ ນອນຢູ່ໃນກິລິຍາອາການແບບໃດ, ສະພາບຈິດເປັນແບບໃດ. ພະຍາຍາມເຫັນວ່າຮ່າງກາຍຫາຍງົວເງຍ, ຈິດໃຈປອດໂປ່ງໂລ່ງເບົາດີແລ້ວ, ເຂົາກໍເລີຍຢືດເສັ້ນຢືດສາຍຢູ່ເທິງຕຽງຕໍ່, ພ້ອມກັບຮູ້ສຶກຕຶກໂຕໄປພ້ອມກັນອີກ 3 ນາທີ ເພື່ອໃຫ້ຮ່າງກາຍຜ່ອນຄາຍ ກ່ອນທີ່ຈະປຸກພັນລະຍາ ແລະ ລຸກຂຶ້ນໄປທຳກິດປະຈຳວັນ. ຂະນະດຽວກັນກໍຮັບຮູ້ເຖິງຄວາມເຄື່ອນໄຫວຂອງກາຍໃຈໄປນຳ. ເມື່ອອາບນ້ຳປ່ຽນເສື້ອຜ້າເປັນຊຸດລຳລອງເສັດແລ້ວ, ເຂົາກໍຍ່າງໄປທີ່ເຄື່ອງຊົງກາແຟ, ດື່ມກາແຟໃສ່ນົມໜຶ່ງແກ້ວ ຈົນຮູ້ສຶກວ່າຮ່າງກາຍກະປີ້ກະເປົາ, ສະໝອງປອດໂປ່ງດີແລ້ວ, ຈຶ່ງເຂົ້າໄປໃນຫ້ອງພະໃນບ້ານ. ຫຼັງຈາກກາບພະຢ່າງມີສະຕິ ພ້ອມທັງລະລຶກເຖິງຄຸນພະລັດຕະນະໄຕແລ້ວ, ເຂົາເລີ່ມນັ່ງລົງບົນອາສະນະສຳລັບຝຶກສະມາທິ, ວາງຂາ ແລະ ມືໃນອິລິຍາບົດທີ່ຜ່ອນຄາຍທີ່ສຸດ. ເມື່ອລອງຂະຫຍັບທ່ານັ່ງຈົນເຂົ້າທີ່ເຂົ້າທາງແລ້ວ, ຈຶ່ງເລີ່ມໃຊ້ຈິດສຳຫຼວດເບິ່ງຮ່າງກາຍທັງໝົດວ່າມີອາການຕຶງເກັງໝ່ອງໃດ, ແລ້ວຈຶ່ງຜ່ອນຄາຍສ່ວນນັ້ນ ກ່ອນທີ່ຈະຫຼັບຕາລົງເບົາໆ, ເລີ່ມແຜ່ເມດຕາໃຫ້ແກ່ເຈົ້າຂອງ ຈົນຮູ້ສຶກໄດ້ເຖິງຄວາມສຸກທີ່ແຜ່ສ້ານໄປທົ່ວຮ່າງກາຍ, ແລ້ວຈຶ່ງເລີ່ມຮູ້ເຖິງລົມຫາຍໃຈເຂົ້າອອກອັນເປັນໄປຕາມທຳມະຊາດ. ໃນຂະນະທີ່ນັ່ງຢູ່ນັ້ນ, ເມື່ອມີຄວາມຄິດໜຶ່ງແຊກເຂົ້າມາ, ເຂົາກໍພຽງແຄ່ຍອມຮັບວ່າມັນເປັນສ່ວນໜຶ່ງຂອງຊີວິດ, ບໍ່ຜັກໄສ, ບໍ່ຄ່ອຍຕາມ. ໃນຂະນະດຽວກັນກໍຮັບຮູ້ເຖິງລົມຫາຍໃຈໄປນຳ. ກວ່າ 10 ນາທີທີ່ເຂົາພະຍາຍາມຮັບຮູ້ລົມຫາຍໃຈໄປພ້ອມກັບຍອມຮັບຄວາມຄິດ, ຄວາມຟຸ້ງ, ຄວາມເບື່ອ, ຄວາມລຳຄານທີ່ປະເດປະດັງເຂົ້າມາ, ແລ້ວຈິດຂອງເຂົາກໍເລີ່ມສະຫງົບ. ຈິດຄືຈັ່ງດິ່ງວູບລົງໄປໃນຫ້ວງແຫ່ງສານຕິ, ຄືຈັ່ງແສງແຟດສະຫວ່າງວາບທີ່ສະໝອງສ່ວນໜ້າພຽງຊົ່ວວິນາທີ. ຈິດສະຫງົບຕັ້ງໝັ້ນຢູ່ກັບລົມຫາຍໃຈປອດໂປ່ງໂລ່ງສະບາຍ. ໃນຂະນະດຽວກັນ ລົມຫາຍໃຈເລີ່ມຜ່ອນເບົາລົງເລື້ອຍໆ ຈົນແທບຮັບຮູ້ບໍ່ໄດ້, ແຕ່ຮູ້ສຶກເຖິງຄວາມຊ່ຳເຢັນທີ່ປາຍຈົມູກ, ບໍ່ອຶດອັດ, ກາຍເບົາ, ຈິດເບົາ, ຮ່າງກາຍຕັ້ງຕົງໂດຍອັດຕະໂນມັດ. ອາການປວດຂາທີ່ເລີ່ມລຸ້ມເລົ້າຫາຍໄປຊົ່ວພິບຕາ. ຄວາມສຸກເອີ່ລົ້ນອອກມາຈາກໃຈ ແລ້ວໄຫຼລາມໄປທົ່ວສັບຮ່າງກາຍ. 1 ຊົ່ວໂມງຜ່ານໄປ, ສະມາທິເລີ່ມຄາຍໂຕ. ເຂົາຄ່ອຍໆຫາຍໃຈເຂົ້າເລິກໆສອງສາມເທື່ອ, ຂະຫຍັບນິ້ວມືເບົາໆຈົນຮູ້ສຶກໂຕເຕັມທີ່, ແລ້ວກໍນ້ອມຈິດອຸທິດສ່ວນກຸສົນໄປໃຫ້ບຸບພະກາລີຊົນໃນທຸກພົບຊາດ, ແລ້ວຈຶ່ງອຸທິດໃຫ້ແກ່ເປດຊົນຜູ້ຕົກທຸກໄດ້ຍາກທົ່ວໄປ ທີ່ລໍຮັບສ່ວນກຸສົນຈາກຜູ້ໃຈບຸນຢູ່. ຫຼັງຈາກນັ້ນຈຶ່ງແຜ່ເມດຕາໃຫ້ແກ່ສັບພະສັດ, ຈິດລະລຶກຮູ້ໄດ້ເຖິງພະລັງແຫ່ງເມດຕາພາວະນາທີ່ແຜ່ພຸ່ງອອກໄປຮອບທິດທາງ. ເມື່ອຮູ້ສຶກວ່າສົມຄວນແກ່ເວລາແລ້ວ, ເຂົາຈຶ່ງຂະຫຍັບໂຕ, ລືມຕາຂຶ້ນ, ຈິດໃຈເບີກບານ, ພ້ອມກັບຮັບເຫດການທີ່ຈະຕ້ອງປະເຊີນໃນມື້ນີ້. ເຂົາຮັບຮູ້ໄດ້ວ່າ ເມື່ອຈິດມີກຳລັງສະຕິ ແລະ ສະມາທິ, ການໃຊ້ຊີວິດຮ່ວມກັບພັນລະຍາ ແລະ ລູກໆ ເຕັມໄປດ້ວຍຄວາມຮັກ, ຄວາມປາດຖະໜາດີຕໍ່ກັນ, ບໍ່ທຳໂດຍອາລົມປະຊົດປະຊັນຄືຈັ່ງແຕ່ກ່ອນ. ເມື່ອເຂົາເຢັນລົງ, ກໍເລີ່ມເຂົ້າໃຈຄົນໃກ້ໂຕ ແລະ ໃຊ້ເຫດຜົນຫຼາຍຂຶ້ນ. ຄຳຈົ່ມຂອງພັນລະຍາ ແລະ ຄວາມດື້ລັນຂອງລູກທີ່ກຳລັງຢູ່ໃນໄວໜຸ່ມສາວກໍພໍລົດລົງໄປນຳ. ຕໍ່ໃຫ້ບາງມື້ອາດຊິນັ່ງສະມາທິ ແລະ ບໍ່ສະຫງົບກໍຕາມ, ເຂົາກໍໄດ້ຮູ້ວິທີການວາງໃຈເປັນກາງ, ຮັບມືກັບທຸກຂະເວທະນາທີ່ເກີດຂຶ້ນຢ່າງເຂົ້າໃຈ, ເພາະເຂົາສັງເກດໄດ້ວ່າ ຫາກມື້ວານຈິດມີສະມາທິ, ມື້ນີ້ຈິດອາດຊິຟຸ້ງສ້ານກໍໄດ້. ເຂົາເຮັດໃຫ້ເຂົ້າໃຈໃນເລື່ອງຂອງຄວາມບໍ່ທ່ຽງໄດ້ຢ່າງຊັດເຈນ ແລະ ຍອມຮັບມັນໄດ້ໂດຍງ່າຍ. ເມື່ອເຂົາຂັບລົດຢູ່ເທິງຖະໜົນ, ສະຕິຕື່ນເຕັມທີ່, ຮູ້ພ້ອມ, ຮູ້ໂຕທົ່ວພ້ອມ, ຄວາມຮູ້ສຶກໂກດເກີດຂຶ້ນເມື່ອຖືກລົດຄັນອື່ນຕັດໜ້າ. ເຂົາກັບມາສັງເກດເບິ່ງອາການໂກດ, ບໍ່ຕາມ ແລ້ວກໍບໍ່ຕ້ານອາລົມນັ້ນ, ປ່ອຍໃຫ້ຄວາມໂກດເຮັດງານໄປຕາມທຳມະຊາດຂອງມັນ. ບໍ່ດົນນັກດຽວມັນກໍດັບໄປ, ເພາະເຂົາບໍ່ປ່ອຍໃຫ້ຄວາມໂກດໄປປຸງແຕ່ງເປັນຄວາມຄິດຕໍ່ໄປນັ້ນເອງ. ແມ່ນຂະນະຢູ່ໃນໝ່ອງເຮັດງານ, ເຂົາຕ້ອງພົບກັບເຫດການທີ່ບາງເທື່ອອາດຊິຊອບ ຫຼື ຊັງ, ກັບເຈົ້ານາຍທີ່ມັກຜະເດັດການ ຫຼືວ່າເພື່ອນຮ່ວມງານຜູ້ເຫັນແກ່ໂຕ, ແຕ່ເຂົາກໍຮັບມືຢ່າງໃຈເຢັນ, ກ້າທີ່ຊິປະຕິເສດເມື່ອເຫັນວ່າບໍ່ແມ່ນໜ້າທີ່ຂອງຕົນ ຫຼືວ່າຖືກເອົາປຽບ. ໃນຂະນະດຽວກັນ, ເຂົາກໍບໍ່ເຄີຍເອົາປຽບຜູ້ໃດ, ແຕ່ ຕ່ກັບມີນ້ຳໃຈຢ່າງເຕັມທີ່ ເມື່ອເຫັນວ່າເພື່ອນຈຳເປັນຕ້ອງໄດ້ຮັບການຊ່ວຍເຫຼືອ. ຄວາມໃຈເຢັນຢ່າງມີສະຕິ ແລະ ຄວາມມີນ້ຳໃຈຢ່າງມີເຫດຜົນ ເຮັດໃຫ້ເຂົາໄດ້ຮັບການເກງໃຈຈາກໝູ່ຮ່ວມງານ, ລູກນ້ອງ ຫຼື ແມ້ກະທັ່ງເຈົ້ານາຍ. ທັງໝົດນັ້ນເຂົາເຮັດຢ່າງມີສະຕິ, ບໍ່ເອົາມານະທິດຖິຂອງຕົນເປັນທີ່ຕັ້ງ, ເພາະເຂົາເຫັນວ່າທຸກຄົນລ້ວນມີສິດທີ່ຈະສະແດງອອກຕາມຄວາມເຊື່ອຂອງເຈົ້າຂອງ. ບາງຄັ້ງເມື່ອຖືກເພື່ອນໆຊວນໄປກິນເຫຼົ້າຫຼັງເລີກງານ, ຢ່າງທີ່ເມື່ອກ່ອນເຄີຍໄປນຳກັນ, ແຕ່ປັດຈຸບັນເຂົາປະຕິເສດຢ່າງນຸ້ມນວນ ດ້ວຍເຫດຜົນງ່າຍໆວ່າ ທ່ຽວ ແລະ ດື່ມຈົນເບື່ອແລ້ວ, ອາຍຸກໍຫຼາຍຂຶ້ນ, ຢາກຊິຮັກສາສຸຂະພາບຂອງເຈົ້າຂອງ, ພ້ອມກັບເຕືອນໝູ່ໆວ່າ ໃຫ້ນຶກເຖິງສຸຂະພາບຂອງເຈົ້າຂອງແດ່ເດີ້ ແລະ ອະນາຄົດຂອງຄອບຄົວແດ່. ຈົນໝູ່ເລີກຊວນໄປ, ແຕ່ຖ້າຫາກຖືກຊວນໄປເຮັດງານຈິດອາສາ ຫຼືວ່າບໍລິຈາກເພື່ອປະຊາຊົນຂອງປະໂຫຍດຂອງສັງຄົມ, ເຂົາກັບຍິນດີຊ່ວຍເຫຼືອຢ່າງເຕັມກຳລັງ. ດ້ວຍເຫດນີ້ຈຶ່ງເຮັດໃຫ້ເພື່ອນໆບໍ່ລັງກຽດເຂົາ. ສິ່ງໜຶ່ງທີ່ເຂົາມັກເຮັດຢູ່ສະເໝີຄືການເຄົາລົບຄວາມຄິດເຫັນຂອງຜູ້ອື່ນ ແລະ ກ້າທີ່ຊິໂຕ້ແຍ້ງຫາກເຫັນວ່າບໍ່ຖືກຕ້ອງ. ເຂົາຫຼີກລ່ຽງການສົນທະນາເລື່ອງຂອງສາສະໜາ, ການເມືອງ ຫຼື ແມ້ກະທັ່ງການນິນທາວ່າຮ້າຍຄົນອື່ນ, ເພາະເຫັນວ່າເຮັດໃຫ້ສຸຂະພາບຈິດຂອງຕົນເສຍຫາຍໂດຍເປົ່າປະໂຫຍດ. ຫາກປີກໂຕບໍ່ໄດ້, ເຂົາກໍຊິກັບມາຢູ່ກັບລົມຫາຍໃຈເພື່ອຮັກສາຈິດຂອງເຈົ້າຂອງ. ເມື່ອມີໂອກາດໄດ້ພັກຜ່ອນ, ເຂົາພ້ອມກັບພາພັນລະຍາ ແລະ ລູກໄປພັກຜ່ອນຍັງຕ່າງຈັງຫວັດ. ເຂົາມັກພາທຸກຄົນເຂົ້າວັດໄປເຮັດບຸນຖວາຍທານຢູ່ສະເໝີ, ພ້ອມກັບສົນທະນາທຳກັບພໍ່ແມ່ຄູອາຈານ, ເຮັດໃຫ້ເຫັນວ່າການເຂົ້າວັດບໍ່ຈຳເປັນຕ້ອງຕິດຢູ່ແຄ່ພິທີກຳ. ການສົນທະນາທຳກັບເຮັດໃຫ້ລູກທີ່ຕໍ່ຕ້ານສາສະໜາ, ເພາະຄິດວ່າສາສະໜາກໍແຄ່ພິທີກຳ. ແຕ່ເມື່ອຫຼວງພໍ່ ຫຼືວ່າພະອາຈານເພິ່ນສອນຢ່າງມີເຫດຜົນ, ບໍ່ຕິດໄປໃນທາງວັດຖຸຂອງຂັງໃດໆ, ເຮັດໃຫ້ເດັກໆເລີ່ມເຂົ້າໃຈຊີວິດຂອງເຈົ້າຂອງຫຼາຍຂຶ້ນ. ໂຊກດີທີ່ພັນລະຍາເອງກໍມັກການເຮັດບຸນ, ແມ້ຊິແອບເຊື່ອສາຍມູຢູ່ແດ່, ແຕ່ກໍບໍ່ຂັດຂ້ອງເມື່ອເຫັນເຂົານັ່ງສະມາທິ ຫຼືວ່າສວດມົນ. ບາງຄັ້ງເຂົາແອບເຫັນເທີຫຍິບໜັງສືທຳມະທີ່ເຂົາວາງໄວ້ເທິງຊັ້ນໜັງສືໄປອ່ານດ້ວຍຊ້ຳໄປ. ເຂົາບໍ່ຍັດຢຽດ, ບໍ່ຕຳໜິ, ບໍ່ຊັກຊວນ, ແຕ່ເຮັດໃຫ້ເຂົາເບິ່ງ, ຢູ່ໃຫ້ເຫັນ, ເຢັນໃຫ້ເຂົາສຳຜັດ, ຈົນສັງເກດໄດ້ວ່າຄອບຄົວສະຫງົບສຸກຫຼາຍຂຶ້ນ. ນັ້ນເປັນເພາະວ່າເຂົາປະຕິບັດຕາມຫຼັກອົງມັກແປດທີ່ເຄີຍຮຽນຮູ້ຜ່ານຫູຜ່ານຕາມາຕັ້ງແຕ່ສະໄໝຮຽນມັດທະຍົມ, ຈົນເມື່ອຢູ່ໃນໄວຊະກັນ, ຜ່ານທຸກ, ຜ່ານສຸກ, ຜ່ານອຸປະສັກມາພໍສົມຄວນແລ້ວ, ຈຶ່ງໄດ້ຫັນມາສົນໃຈສຶກສາທຳມະຫຼາຍຂຶ້ນ. ໂດຍຫຼັກງ່າຍໆຄືຄິດດີ, ເຮັດດີ, ເວົ້າດີ ໂດຍບໍ່ເອົາຄົນອື່ນ ຫຼືວ່າເຫດການຕ່າງໆມາເປັນເງື່ອນໄຂໃຫ້ໄຂວ້ເຂວ. ໂຊກດີທີ່ປັດຈຸບັນນີ້ສາມາດສຶກສາທຳມະໄດ້ງ່າຍ, ພຽງປາຍນິ້ວສຳຜັດຈາກຫຼາຍແພລດຟອມໂດຍຕົງ. ແມ່ນເຂົາຊິບໍ່ມີໂອກາດໄດ້ປະຕິບັດຕາມວັດ ຫຼື ຄອດກຳມະຖານຕ່າງໆ, ແຕ່ເຂົາສາມາດນຳມາຝຶກເຈົ້າຂອງທີ່ບ້ານ, ທີ່ເຮັດງານ ກັບສະຖານະການຈິງຂອງຊີວິດໄດ້. ບາງຄັ້ງທີ່ຕິດຂັດຫຼາຍໆ ເມື່ອຈຳເປັນຕ້ອງໄປເຮັດງານທີ່ຕ່າງຈັງຫວັດ, ເຂົາກໍຫາໂອກາດແວ່ວຽນໄປສະຖານປະຕິບັດທຳ, ສອບຖາມຈາກພໍ່ແມ່ຄູອາຈານໂດຍຕົງ, ຈົນສາມາດຄາຍຄວາມສົງໄສໄປໄດ້ ແລະ ເຮັດໃຫ້ເຂົາໄດ້ຮູ້ວ່າໂລກກັບທຳເປັນເລື່ອງດຽວກັນ, ເພາະເມື່ອໃດທີ່ເຂົ້າໃຈໂລກ ກໍເຂົ້າໃຈທຳມະຄືກັນນັ້ນລະ, ແລະ ເມື່ອໃດທີ່ເຮົາເຂົ້າໃຈທຳ, ເຮົາກໍຊິຢູ່ກັບໂລກໄດ້ຢ່າງເບົາສະບາຍນັ້ນລະພີ່ນ້ອງ. ຂໍກາບຂອບພະຄຸນ ແລະ ອະນຸໂມທະນາບຸນກັບທຸກໆທ່ານທີ່ຮັບຟັງຈົນຈົບຄລິບເນາະ. ພໍ້ກັນໃໝ່ໃນຄລິບໜ້າເນາະພີ່ນ້ອງ.